အကျန်းဖက်ကရင်တစ္ဆာဖောက်အဖွဲ့ဘုံမူကြီးစောချစ်သူနဲ့အကျန်းဖက်မြန်မာစစ်ကောင်စီတပ်ကိုအရေးယူဖို့နိုင်ငံတကာကိုမြန်မာနိုင်ငံအတွက်တရားမျှတမှုအဖွဲ့တောင်းဆိုအကျန်းဖက်စစ်ကောင်စီနဲ့ပတ်သက်ကရင်နယ်ခြားဆောင်တဲ့ချစ်သူတရားမဝင်ရစွဲစီးပွားရေးလုပ်ငန်းတွေကိုလုပ်ကိုင်နေတဲ့အတွက်တန်ခတ်ပိတ်ဆို့အရေးယူပေးဖို့နိုင်ငံတကာကိုမြန်မာနိုင်ငံအတွက်တရားမျှတမှုအဖွဲ့က တောင်းဆိုလိုက်ပါတယ်မြန်မာနိုင်ငံအတွက်တရားမျှတမှုအဖွဲ့ဟာကရင်မျိုးသားတက်မတော်ချစ်သူနေကြားဆောင်တက်လို့အမည်ပြောင်းထားတဲ့ချစ်သူနေကြားဆောင်တက်ရဲ့ဒေတာရင်းရာဇဝတ်စီးပွားရေးကွန်ရက်အကြောင်းကိုအပိုင်း၄ပိုင်းခွဲပြီးဒီရက်ပိုင်းမှာဖော်ထုတ်တင်ပြလာပါတယ်အဲ့ဒီဖော်ပြချက်မှာဘုံမူကြီးစောချစ်သူဦးဆောင်တဲ့ချစ်သူနေကြားဆောင်တက်ရဲ့စီးပွားရေးလုပ်ငန်းတွေအပြင် ဘုံမူကြီးစောချစ်သူမိသားစုပိုင်စီးပွားရေးလုပ်ငန်းတွေကိုပါထည့်သွင်းထားပါတယ်။ဘုံမူကြီးစောချစ်သူဦးဆောင်တဲ့ချစ်သူနေကြားဆောင်တက်ဟာထိုင်းမြန်မာနယ်စပ်အနီးကရင်ပြည်နယ်မြောက်ရီမြို့နယ်တွေက online ငွေလိမ်ဒူးစရိုက်လုပ်ငန်းတွေတရားမဝင်ကာစီနိုယုံတွေကိုအကြီးအကျယ်လုပ်ကိုင်နေတယ်လို့မြန်မာနိုင်ငံအတွက်တရားမျှတမှုအဖွဲ့ကဖော်ပြပါတယ်။ အဲ့ဒီတရားမဝင်လုပ်ငန်းတွေမှာမလေးရှား၊ထိုင်း၊စင်ကာပူ၊ကမ္ဘောဒီးယား၊တရုတ်နဲ့ဟောင်ကောင်ကကုမ္ပဏီတွေလူပုဂ္ဂိုလ်တွေပါဝင်ပတ်သက်နေပြီးချစ်သူနေကြားဆောင်တက်ခေါင်းဆောင်ဟာနိုင်ငံဖြစ်ကျော်စီးပွားရေးကွန်ရက်တစ်ခုကိုတည်ဆောက်ထားတယ်လို့လည်းမြန်မာနိုင်ငံအတွက်တရားမျှတမှုအဖွဲ့ကဆိုပါတယ်။မြောက်ရီမြို့၊ထိုင်းနယ်စပ်အနီးကချစ်သူနေကြားဆောင်တက်ထိန်းချုပ်နေပြီ
ဖြစ်နေတယ်လို့မြန်မာနိုင်ငံအတွက်တရားမျှတမှုအဖွဲ့ကပြောပါတယ်ချစ်သူနေချားဆောင်တက်ထိန်းချုပ်နယ်မြေမှာရာဇဝတ်ကိုင်းတွေအခြေချလုပ်ကင်လာကြပြီးချစ်သူနေချားဆောင်တက်ခေါင်းဆောင်တွေဟာသူတို့တွေကိုမြေနေရာပေးတာလုံခြုံရေးပေးတာအပြင်အခွန်ခရတာမှောင်ခိုလုပ်ငန်းနဲ့လူကုန်ကူးတာတွေကနေအကျိုးမြတ်ရနေတယ်လို့မြန်မာနိုင်ငံအတွက်တရားမျှတမှုအဖွဲ့ကဖော်ပြပါတယ်နမဲဆိုးနဲ့ကြော်ကြားလာတဲ့မြို့သစ်စီမံကိန်းကိုချစ်သူနေချားဆောင်တက်ခေါင်းဆောင်နဲ့ဖက်ဆက်လုပ်ကင်နေတဲ့ရထိုက်ကုမ္ပဏီဥက္ကဋ္ဌကတော့နိုင်ငံတကာဝရမ်းနဲ့ထိုင်းနိုင်ငံမှာ2022ခုနှစ်ကဖမ်းခံရပါတယ်။ဒါပေမဲ့ချစ်သူနေချားဆောင်တက်ခေါင်းဆောင်တွေအပြစ်ပေးအရေးယူခံရတာကနေကင်းလွတ်နေပြီးရာဇဝတ်မှုတွေကိုဆက်လက်ကျူးလွန်နေတယ်လို့မြန်မာနိုင်ငံအတွက်တရားမျှတမှုအဖွဲ့ကဆိုပါတယ်။ဒါကြောင့်ချစ်သူနေချားဆောင်တက်ခေါင်းဆောင်တွေအပြင်သူတို့နဲ့အကျိုးတူလုပ်ကိုင်နေကြသူတွေပတ်သက်ထိထိရောက်ရောက်အရေးယူပေးဖို့နိုင်ငံတကာကိုမြန်မာနိုင်ငံအတွက်တရားမျှတမှုအဖွဲ့ကတောင်းဆိုထားတာတွေ့ရပါတယ်တနင်္လာရီတိုင်းထားဝယ်မိတ်နဲ့တနင်္လာရီမြို့နယ်တွေမှာတပတ်အတွင်းအရက်သား18ဦးအထိဖမ်းဆီးခံခဲ့ရတယ်လို့ဒေသခံတွေကပြောပါတယ်မင်းမျိုးနယ်နဲ့တနင်္သာရီမျိုးနယ်တွေမှာရှိတဲ့လက်တာရွာနဲ့ရမ်းဖို့ရွာတွေကဒေသခံ6ဦးကိုမေလ20ရက်နေ့မှာစစ်ကောင်စီတပ်သားတွေကဖမ်းဆီးခဲ့တယ်လို့ဆိုပါတယ်။ဒဝယ်မျိုးပေါ်မှာတော့အရက်သား11ဦးကိုအခုတပတ်တွင်းမှာဖမ်းဆီးခဲ့တယ်လို့ဒဝယ်မျိုးခံတွေကပြောပါတယ်။အကြမ်းဖက်စစ်ကောင်စီတပ်ကမတင်ငါတဲ့လူတွေနဲ့ပြည်သူ့ကာကွယ်ရေးတပ်ဖွဲ့ပြည်သူ့ကာကွယ်ရေးတပ်တွေကိုထောက်ပံ့တယ်လို့ယူဆရတဲ့သူတွေကိုဖမ်းဆီးခဲ့တာလို့ထဝယ်ခရိုင်ဒီမိုကရေစီအရေးလှုပ်ရှားမှုကော်မတီရဲ့ဦးဆောင်ကော်မတီဝင်ကိုမင်းလွင်ဦးကပြောပါတယ်တိုက်ပွဲကခက်ဆိတ်ဆိတ်ဖြစ်လာတဲ့အခါသူတို့မတင်ငါတဲ့သူတွေကိုထောက်ပို့လုပ်နေတယ်ပြည်သူ့ကာကွယ်ရေးတပ်တွေကိုကူညီနေတယ်ဆိုတဲ့အကြောင်းပြချက်တွေနဲ့ဖမ်းတယ်သူတို့ဖမ်းပြီးတာနဲ့ဖုန်းတွေစစ်တယ်စစ်တဲ့အခါမတင်ငါစရာတွေတွေ့ရင်ပြန်မလွတ်ဘဲနဲ့တက်ဆိုင်ရာနေရာကိုပို့ပြီးဖမ်းလိုက်တယ်တချို့တွေဆိုရင်လည်းပတ်စံနဲ့ပြန်ထုတ်ခိုင်းတာရှိတယ်။တချို့နေရာတွေမှာဆိုရင်ပေါ်ရာဆွဲတယ်လို့သူတို့လက်နက်ခဲယမ်းတွေထမ်းခိုင်းတယ်။ဒဝယ်မြို့မှာတော့အိမ်ရှိပြင်ရက်ွက်ကအမျိုးသား3ဦး၊ဒဝယ်မြို့ပေါ်ကဇနီးမောင်နှံ2ဦးတို့အခုရက်ပိုင်းတွေအတွင်းဖမ်းဆီးခံရတာလို့သူကဆိုပါတယ်။အကြမ်းဖက်စစ်ကောင်စီတပ်ရဲ့စစ်ကြောင်းထိုးမှုတွေရှိနေတဲ့လောင်းလုံးရေဖြူပူလောနဲ့တနင်္သာရီမြို့နယ်တွေမှာတော့စစ်ကြောင်းဝင်ရောက်လာချိန်ဒေသခံတွေကိုဖမ်းဆီးစစ်ဆေးတာတွေမကြာခဏပြုလုပ်လေးရှိတယ်လို့တနင်္သာရီတိုင်းအခြေစိုက်သုတေသနအဖွဲ့တာဝန်ရှိသူကိုကျော်ကပြောပါတယ်စစ်တပ်ကရွာတွေထဲကိုစစ်ကြောင်းထိုးဝင်လာတဲ့အချိန်မှာဖမ်းသွားတာတွေရှိတယ်တချို့ကပြန်မလွတ်ဘဲနဲ့အဖမ်းခံထားရတာတွေရှိတယ်စစ်ကြောင်းထိုးလာရင်တော့ရွာသားတွေအများဆုံးဖမ်းဆီးစစ်ဆေးခံရတာတွေရှိတယ်။ပြန်လွတ်တာတွေရှိသလိုမလွတ်တဲ့သူတွေလည်းရှိပါတယ်။ပြီးခဲ့တဲ့ဧပြီလအတွင်းမှာတော့တနင်္သာရီတိုင်းမှာအကြမ်းဖက်စစ်ကောင်စီတပ်စစ်ကြောင်းတွေကဖမ်းဆီးခဲ့သူဦးရေ104ဦးထဲက86ဦးပြန်လည်လွတ်မြောက်ခဲ့ပြီးဒေသခံ2ဦးသေဆုံးခဲ့တယ်လို့သိရသည်။
กยิมจีเนโดนาตองโบเนก็กรีมิวชิสกังซีอีอังเซียสจังอาไต้ไคเอ็นกยิมยูดาซีองกยิมยูดาลุมยาวีเตมโรเนมีเกนเตยิมยาเอ็นอาพีมิฮูตองไมนายแม่ตงเซตพิวฮาและเอาแขนจ้าพิวสจังมาดูสจังมูปูมูจ่อเฮงอาเปียวดี อังเซียสจังอาเพียดเอาไปสู่ไต้ไคมูไต้เบื้องจ้าลาดีเนียเนียตอนนี้จะเพื่อนมีเบิ้มมาเกี่ยมยูดาลุมยาวีเตมโรรุเนตูผู้ด้วยไต้เบื้องเวนีโตปีตุกาเวียเตเย่บอมยาเนงเงนายาเซียเนเนมีเจนเจมุสีโตเกย์ยูอีเนมีกันเตยมยาอาเอียดูตงพิวมีหูปูมูจ่อเฮงอาเปียวดี ทุกอย่างนั่นสิ่งอังเซียสจังอาเนียไรไหนไปสู่ตาสีทาดีหูกินแต่ด้วยสุราที่เนมีมาจีบินลาเรดูรีที่เนมีจังจโนรุเทปูตีเรดูมิทาเบเมอคุปีตุกาเวียเตเย่บริสุราเลเป็นแม่นิลูดาตุรุกะสกัสไซเอตตาจานีบีในจังสุราเจ้าเลียเรเทมปาโรบูหูปูมูจ่อเฮงอาสับเปียวดี ยาวรีมิวกูสกูโบยันดูโจดูโบโจมูจิโซเวนกูรันกูเกดิโซโตนั่งเงินอเซมอังเซียสเซนเยคู่อเมเปย์เอไออาร์จีต้องพิวเกโตสจังดีเอปรีคนยันมาซายเวพาแอนเนมอลามยัยมาชิตาเคดีเลียเพียยาวรีเอยาวชิตามิฮูจุยโจเกโตเลเยลิเซโจจาดีดันโดนาตังโบชิโดโนยีดกงโจพยากงเวนเชื่อสมดูนั่งเบเปมีเนจิมพิตี ทอนาตองโบนายเชื่อสมดูนายเบตลาโจจาเปมีเนดีสกังซีอีอังเซียสจังมาที่นายรุเชโดนาโซโลเนจังกบราสจังมาตาวินชิตูกาเปียวดีอังเซียสจังอดวินตรินเปเจียเอียเอียเดนียาแคมเปชิตลาโดสจังมาตลาโจจารินเลียแคมมาเตซงเดนยายาทาดีหูจาดียาจังกินเซยดรินยิมิกาเมลาดูดียาเบดรินเปียวดี ทุกอย่างอังเซียสจังมาเอ็นอาเชียวันจันทร์จันทร์สิโรทับปาสิเยี่ยมยิ่งแทนมาตียาดีทั่วไปอังเซียสจังเรียนสมุทรธรรมะเนียวเรียเพียพีอาร์เบคอยู่สู่สังเกตุสุดท้ายเดียร์เลยปาวินบีตอนนี้จะเพื่อนยากะเช่าใจใครมุ่งจังสุดท้ายมาที่ใครเตะสมุทรเนียวีส่งขวาทับเยี่ยมยาพี่ปอนดีหูปูมุ่งจ่อเฮงาสุดี สกังซีดีสมุทรอุบลเพียงคอยอยู่สู่สังทาร์ดอปเดนเซนบีซาลุงเอ็มยาอาเยบินสเตนเป็นยันหูในเลบิโอโซกาเชียนดูปูสังเกจิมพิฮูตรียาสีทาจังเป็นสีเดรียมิกาเปียวดีอังเซียสจังเรนสตาร์เตสุสังคันทายาดูมยาปาวิมุเชนีเตสมุเชนีทวีเลนเวนดูเชนีมยาโกสเลสงเซนิเซพิบาดี ก็ดูเลยโอชงเนี่ยมีตัวอู้ขยายทอดถูแทนเดเวมิวเนเรมาชีเดที่ตาแข่งเรียเจียวลงงานกุญเรียกูอาณาเตยจันพัสสิกังสีเด็กกะนั่นเนี่ยจีเรเน่ที่แค่เคราจ้าเยต้าเลี้ยวเตยสงบีตัวอู้ที่ใครเดียร์ยากเหว่าเร่ตัวอู้ตังอู้ขยายแทนเดเวมิวเน่เสียจีเฉยใส่อาณาเตยจันพัสสิกังสีเชลินเตยเขาลายคนเสดตรงแต่การนี้เสียจีตังจันโอสุยาเลี้ยงยาเรกูนั่นเนี่ยจีเรเน่ที่แค่เคราจ้าแต่เสียเลี้ยเนี่ยเย่อู้เจ้าเซ่แต่งาเซ่เนี่ยเย่มาเ
ตอนนี้เราถ่ายอยู่ตอนที่ใกล้เดือนยาเกล้าบ้าอาจารย์พัชเสกกองสีเตยเลนเนจีพิคามูจ้าอาจารย์ตาตรงตีส่งอาจารย์พัชเนี่ยเด็กอาแม่ตาตรงยาเสรีเชลินเตยคลายาชิดเพื่อวันนี้ก็ช่วยยังบ้าวิโยกาลีปูเน่ดาวเยจีเนรีเดกูเลนเนจีเนพิคาเขียมาอวันจียากะอาแต่ลิเซชินเนยเวอุโสมิทง อัตเตอร์ลิเซช่องเนื้อเยื่อโดมยาตีเนื้อดาวเยื่อยากะอัตเตอร์ชิเซเนื้อเยื่อโดเคมิรุและเนจีจีซาที่มันตีส่งเข้ามาเลยถ้าเป็นดาวเยื่อยากะอัตเตอร์ชาวเซนเนื้อเยื่ออูเดนซูอัตเตอร์เซชเนื้อเยื่อโซนิมิโออวินจียากะอัตเตอร์เซเดเยื่อโนพิวพิวเออัตเตอร์ลิเนเยื่อโนชิชิปูอัตเตอร์งานเนื้อเยื่อโนเซวาอัตเตอร์ลิเซเนื้อเยื่อโดบูเออัตเตอร์งานเซเนื่อเยื่อโดบันบู อัตตะคนนั้นเนี่ยอยู่โนสุสนาอัตตะเส้นนี่เนี่ยอยู่คงวิยาอังอัตตะงาเสียอยู่ดอเซิงเซิงอัตตะคนนั้นเสียตรงเนี่ยอยู่อุหมังจีช่วยเอาปลาอยู่กะอัตตะเสรีเนี่ยอยู่โนมีเดเซิงอัตตะเนี่ยเสดเนี่ยอยู่กูเวลีลาเวทายาเรโนสุวิคายดูแลเนจีจีซาที่แมนเดียยาเกวาเรถ้าเป็น
อาจารย์พัชเชกองสีเตยเล่นเนจีพิคันมูจังอวินจียัวกะเดต้ากันพิดูเชียคุณเสชาวูซีวงยัวเชียคุณเสชาวูช่วยยังพิยัวกะเดทองเตยเสกูอูดองยัวกะเตยกูเสชิวบ้านกงยัวกะเตยลีเสชาวูคลาวอินยัวกะลียากูเสตูเมียนกงยัวกะลียาเสชิวเนมีช่องอันยัวกะลียางาเสลีอู เนี่ยส่งความทบทวนเรื่องเกี่ยวกับอะไรอาจารย์พัชเชกองสีมีเดอแม้แต่ตรงนี้เสรีเตยินแต่สังหารสิ่งวิวาณเอาไปติดต่อขอที่บุญยลีก็ใช้มาแต่สวยทาบีเชื่อมเตยินขมิยากูแต่สังหารวิบากเจียวอันนี้มาแต่สวยทาบาร์เรชีลินเตยินขลายราชการอบิลิมิวยากูเชมาแต่สวยทาเรลูติยาดี